ወንጌል ዘዮሐንስ ምዕራፍ 20። ንዑስ ርእስ፦ ዘከመ ሖሩ ማርያም መግደላዊት ወጴጥሮስ ወዮሐንስ ውስተ መቃብር። ወበእሑድ ሰንበት መጽአት ማርያም መግደላዊት በጽባሕ ኀበ መቃብር እንዘ ዓዲሁ ጽልመት ወረከበት እብነ እቱተ እምአፈ መቃብር። ወሮጸት ወበጽሐት ኀበ ስምዖን ጴጥሮስ ወኀበ ዝኩ ካልእ ረድእ ዘያፈቅሮ እግዚእ ኢየሱስ ወትቤሎሙ፦ ነሥእዎ ለእግዚእየ እምውስተ መቃብር ወኢየአምር ኀበ ወሰድዎ። ወወፅኡ ጴጥሮስ ወዝኩ ካልእ ረድእ ወሖሩ ኀበ መቃብር። ወእንዘ ይረውጹ ክልኤሆሙ ኅቡረ በደሮ ለጴጥሮስ ዝኩ ካልእ ረድእ በጺሐ ኀበ መቃብር። ወሶበ ሐወጸ ርእየ መዋጥሐ ንቡረ ወኢቦአ ባሕቱ። ወተለዎ ስምዖን ጴጥሮስ ወበጽሐ ወቦአ ውስተ መቃብር ወረከበ መዋጥሐ ንቡረ ውስተ አሐዱ ገጽ ወሰበነኒ ዘዲበ ርእሱ እንተ ባሕቲቱ ጥብሉለ ወአኮ ምስለ መዋጥሕ። ወእምዝ ቦአ ዝኩኒ ካልእ ረድእ ዘበደሮ በጺሐ ኀበ መቃብር ወርእዩ ወአምኑ። እስመ ዓዲሁ ኢያእመሩ ዘውስተ መጻሕፍት ከመ ሀለዎ ይትነሣእ እምነ ምዉታን። ወእምዝ ሖሩ ክልኤሆሙ አርዳኢሁ ወአተዉ ቤቶሙ። ንዑስ ርእስ፦ ዘከመ አስተርአያ ኢየሱስ ለማርያም መግደላዊት። ኍልቍ 11። ወማርያምሰ ቆመት ኀበ መቃብር አፍአ ወትበኪ። ወእንዘ ትበኪ ሐወጸት ውስተ መቃብር ወርእየት ክልኤተ መላእክተ በጸዓድው አልባስ ወይነብሩ አሐዱ ትርአሰ ወአሐዱ ትርጋጸ ኀበ ነበረ ሥጋሁ ለእግዚእ ኢየሱስ። ወይቤልዋ እሙንቱ መላእክት፦ ምንት ያበክየኪ ኦ ብእሲቶ ወመነ ተኀሥሢ? ወትቤሎሙ፦ ነሥእዎ ለእግዚእየ እምውስተ መቃብር ወኢየአምር ኀበ ወሰድዎ። ወዘንተ ብሂላ ተመይጠት ድኅሬሃ ወርእየቶ ለእግዚእ ኢየሱስ እንዘ ይቀውም ወኢያእመረት ከመ እግዚእ ኢየሱስ ውእቱ። ወይቤላ እግዚእ ኢየሱስ፦ ብእሲቶ ምንት ያበክየኪ ወመነ ተኀሥሢ? ወመሰላ ላቲሰ ዐቃቤ ገነት ውእቱ። ወትቤሎ፦ እግዚእየ እመኒ አንተ ነሣእኮ ንግረኒ ኀበ ወሰድኮ ከመ እሑር አነ ወእንሥኦ ኀቤየ ወእቅብኦ ዕፍረተ። ወይቤላ እግዚእ ኢየሱስ፦ ማርያም። ወተመይጠት ወትቤሎ በነገረ ዕብራይስጥ፦ ረቡኒ፣ ዘበትርጓሜሁ ሊቅ ብሂል። ወይቤላ እግዚእ ኢየሱስ፦ ኢትልክፍኒ እስመ ዓዲ ኢዐረጉ ኀበ አቡየ። ወሑሪ ባሕቱ ኀበ አኀውየ ወበልዮሙ አዐርግ ኀበ አቡየ ወአቡክሙ ኀበ አምላኪየ ወአምላክክሙ። ወሖረት ማርያም መግደላዊት ወአብሰረቶሙ ለአርዳኢሁ ወትቤሎሙ፦ ርኢክዎ ለእግዚእነ። ወነገረቶሙ ዘከመ ይቤላ። ንዑስ ርእስ፦ ዘከመ አስተርአዮሙ ኢየሱስ ለሐዋርያት። ኍልቍ 19። ወመስዮ በይእቲ ዕለት ዘውእቱ እሑድ ሰንበት እንዘ ዕጽው ኆኅት ኀበ ሀለዉ አርዳኢሁ ጉቡአነ በእንተ ፍርሃቶሙ ለአይሁድ መጽአ እግዚእ ኢየሱስ ወቆመ ማእከሎሙ ወይቤሎሙ፦ ሰላም ለክሙ። ወዘንተ ብሂሎ አርአዮሙ እደዊሁ ወእገሪሁ ወገቦሁ። ወተፈሥሑ አርዳኢሁ ሶበ ርእይዎ ለእግዚእነ። ወይቤሎሙ ካዕበ እግዚእ ኢየሱስ፦ ሰላም ለክሙ። ወበከመ ፈነወኒ አብ ከማሁ አነሂ እፌንወክሙ። ወዘንተ ብሂሎ ነፍሐ ላዕሌሆሙ ወይቤሎሙ፦ ንሥኡ መንፈሰ ቅዱሰ። ለእለ ኀደግሙ ኃጢአት ይትኀደግ ሎሙ ወለእለሰ ኢኀደግሙ ኢይትኀደግ ሎሙ። ዘከመ ተጠየቀ ቶማስ። ንዑስ ርእስ፦ ዘከመ ተጠየቀ ቶማስ። ኍልቍ 24። ወቶማስ አሐዱ እም11 አርዳኢሁ ዘይብልዎ ዲዲሞስ ኢሀሎ ምስሌሆሙ ሶበ መጽአ እግዚእ ኢየሱስ። ወይቤልዎ ካልአኒሁ አርዳእ፦ ርኢናሁ ለእግዚእነ። ወይቤሎሙ፦ እመ ኢርኢኩ እደዊሁ ወእገሪሁ ኀበ ቀነውዎ ወእመ ኢወደይኩ አጻብዕትየ ውስተ ቅንዋቲሁ ወእመ ኢያባእኩ እዴየ ውስተ ገቦሁ ኢየአምን። ወእምድኅረ ሰሙን መዋዕል እንዘ ሀለዉ ካዕበ አርዳኢሁ ውስጠ ወቶማስኒ ሀሎ ምስሌሆሙ እንዘ ዕጽው ኆኅት መጽአ እግዚእ ኢየሱስ ወቆመ ማእከሎሙ ወይቤሎሙ፦ ሰላም ለክሙ። ወእምዝ ይቤሎ ለቶማስ፦ አምጽእ አጻብዕተከ ዝየ ወርኢ እደውየ ወእገርየ ወሀብ እዴከ ወአብእ ውስተ ገቦየ ወኢትኩን ናፋቄ አላ እመን። ወአውሥአ ቶማስ ወይቤሎ እግዚእየ ወአምላክየ። ወይቤሎ እግዚእ ኢየሱስ እስመ ርኢከኒሁ አመንከኒ። ብፁዓንሰ እለ እንዘ ኢይሬእዩኒ የአምኑኒ። ወብዙኃተ ካልአተ ተአምራተ ገብረ እግዚእ ኢየሱስ በቅድመ አርዳኢሁ ዘኢተጽሕፈ ውስተ ዝንቱ መጽሐፍ። ወዝንቱሰ ተጽሕፈ እምኔሆን ከመ ትእመኑ አንትሙ ከመ ኢየሱስ ክርስቶስ ውእቱ ወልደ እግዚአብሔር ወአሚነክሙ ሕይወተ ዘለዓለም ትርከቡ በስመ ዚአሁ።